ST Bikram Vlog. ଗ୍ରାମବାସୀ ସହିତ ଆଲୋଚନା କଲୁ ଏବଂ ସେମାନେ ମଧ୍ୟ ସହମତି ପ୍ରଦାନ କଲେ ଯେ 5ଟି ସେକ୍ରେଟାରୀ ଏ ଜାଗାକୁ ଆସିକି ଶ୍ରଦ୍ଧାଞ୍ଜଳି ଦେଇପାରିବେ ଏବଂ ତାଙ୍କୁ ଆମେ ଆମ କମିଟି ତରଫରୁ ସ୍ୱାଗତ କରୁଛୁ। ତାପରେ 5ଟି ସେକ୍ରେଟାରୀଙ୍କ ପ୍ରୋଗ୍ରାମ ଏଠୁ ହେଲା। ଯେଉଁ ଦିନ ପ୍ରୋଗ୍ରାମ ଥିଲା ଆପଣମାନେ ସମସ୍ତେ ଜାଣିଛନ୍ତି ଏ ଅଞ୍ଚଳର ଯେଉଁ ପ୍ରିୟ ଖେଳ ଯେଉଁ କାନ୍ତି ଖେଳ ସେ ସମ୍ମୁଖରେ ଥିବା ପଡ଼ିଆରେ ହେଉଥିଲା ଏବଂ ରିପୋର୍ଟ ଦେଲେ ଯେ କିଛି ଲୋକ ବାଡ଼ି ଧରିକି ସେଠି ଅପୋଜ କରିବା ପାଇଁ ଅଛନ୍ତି। ଆମେ ଏସଡିପିଓ ସାର୍ ଏବଂ ଆମେ ସମସ୍ତେ ଆସିକି ତାଙ୍କ ସହିତ କଥାବାର୍ତ୍ତା କଲୁ। ଆମେ ଜାଣିଛୁ ଯେ ତାଙ୍କୁ ଅପୋଜ କରିବାର ଉଦ୍ଦେଶ୍ୟ ନୁହଁ, ତଥାପି ଯେହେତୁ ଗୋଟେ ସେନ୍ସିଟିଭ୍ ଇସ୍ୟୁ ତେଣୁ ଆମେ ସେ ଖେଳଟାକୁ ଆଉ ଗୋଟେ ଜାଗାକୁ ସିଫ୍ଟ କଲୁ ଏବଂ ଆପଣମାନେ ଜାଣିକି ଖୁସି ହେବେ ବର୍ତ୍ତମାନ ପଣ୍ଡିତ ରଘୁନାଥଙ୍କର ନାତି ସେ ଆସିକି ମଧ୍ୟ ଆମ ଗଣରେ ପହଞ୍ଚିଲେ। ତାଙ୍କୁ ମଧ୍ୟ ମୁଁ ଏଠୁ ସ୍ୱାଗତ କରୁଅଛି। ଯୋଜନା ନାହିଁ ହେଲେ ମୁଁ ବିଶେଷ କିଛି ବକ୍ତବ୍ୟ ନ ଦେଇକି ଆମର ଏସଡିସିଙ୍କର ଅବଗତ ନିମନ୍ତେ ଜଣାଇ ଦେବା ପାଇଁ ଚାହୁଁଛି ଯେ ପଣ୍ଡିତ ରଘୁନାଥ ମୁର୍ମୁ ସେ ଜଣେ ସାଧାରଣ ଲୋକ ନଥିଲେ। ସିଏ ଖାଲି ମୟୂରଭଞ୍ଜ କି ଓଡ଼ିଶା କି ବେଙ୍ଗଲ କି ଝାରଖଣ୍ଡର ନାହିଁ, ଆମ ବିଶ୍ୱରେ ଯେତେ ସାନ୍ତାଳ ଭାଷାଭାଷୀ ଲୋକ ଅଛନ୍ତି ସେ ସମସ୍ତଙ୍କ ହୃଦୟରେ ଗୋଟେ ଗୁରୁ ଗମ୍କେ ଭଳିଆ ସ୍ଥାନ ପାଇଛନ୍ତି ଏବଂ ତାଙ୍କର ଏ ସମାଜକୁ ଯେଉଁ ଅଲ୍ ଚିକି ଭାଷାର ଅବଦାନ ପାଇଁ ତାଙ୍କର ଅବଦାନକୁ କେବେ ଭୁଲି ହେବ ନାହିଁ। ପଣ୍ଡିତ ରଘୁନାଥ ମୁର୍ମୁଙ୍କର ଜନ୍ମ ମେ 5, 1905 ମସିହାରେ ଏହି ଦାଣ୍ଡବସ ଗ୍ରାମରେ ହେଇଥିଲା ଏବଂ ତାଙ୍କର ଦେହାନ୍ତ 1 ଫେବୃଆରୀ 1982ରେ ହେଇଥିଲା ଏବଂ ଏହି ସମାଧି ତାଙ୍କର ଏବଂ ତାଙ୍କର ସହଧର୍ମିଣୀଙ୍କ ନହା ମୁର୍ମୁଙ୍କ 2 ଜଣଙ୍କର ଏଠି ଅଛି। ପଣ୍ଡିତ ରଘୁନାଥ ମୁର୍ମୁଙ୍କ ନାମରେ ଆମ ରାଜ୍ୟ ସରକାର ବାରିପଦାଠାରେ ପଣ୍ଡିତ ରଘୁନାଥ ମୁର୍ମୁ ମେଡିକାଲ କଲେଜ ସ୍ଥାପନ କରିଛନ୍ତି ଏବଂ ଆମର ଯେତେବେଳେ ବିଜୁ ଜନତା ଦଳର ନୂତନ ଭାବରେ ମୟୂରଭଞ୍ଜ 2 ଯେଉଁ ସାଂଗଠନିକ ଜିଲ୍ଲା ହେଲା ସେବେଠୁ ଆମେ ସବୁବେଳେ ପ୍ରଚେଷ୍ଟାରେ ଥିଲୁ ଯେ ଏ ମାଟି ତାଙ୍କର କେମିତି ବିକାଶ ହେଇପାରିବ। ବେଙ୍ଗଲରେ ତାଙ୍କର ବହୁତ କିଛି ବିକାଶ ହେଇଛି, ଅଲଗା ରାଜ୍ୟର ମଧ୍ୟ ଏଠି ବହୁତ ଲୋକ ଲକ୍ଷାଧିକ ଲୋକ ଆସିକି ଏଠି ଉପସ୍ଥିତ ହେଉଛନ୍ତି। ତେଣୁ ଆମ ତରଫରୁ ସବୁବେଳେ ପ୍ରୟାସ ରହିଲା ଯେ ଏ ଜାଗାର କେମିତି ଉନ୍ନତି ହେଇପାରିବ। 5ଟି ସେକ୍ରେଟାରୀ କିଛି ଦିନ ତଳେ ଯେଉଁ ଆସିଥିଲେ ସିଏ ଏଇଠି ହିଁ ପ୍ରତିଶ୍ରୁତି ଦେଇକି ଯାଇଥିଲେ ଯେ ଆପଣମାନେ ବହୁତ ଶୀଘ୍ର ଗୋଟେ ଖୁସି ଖବର ପାଇଥିଲେ ଏବଂ ଗତ ଯେଉଁ এই ଗ୍ରାମକୁ ଆମର ମାନନୀୟ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ମ୍ୟାଡ଼ାମ ମଧ୍ୟ ଆସିଥିଲେ, ଝାରଖଣ୍ଡର ମୁଖ୍ୟମନ୍ତ୍ରୀ ହେମନ୍ତ ସୋରେନ ମଧ୍ୟ ଆସିଥିଲେ। ସେଦିନ ଆମ ଓଡ଼ିଶାର ମାନନୀୟ ମୁଖ୍ୟମନ୍ତ୍ରୀ ସେ ଏ ଜାଗାକୁ ନ ଆସି ମଧ୍ୟ ଏ ଜାଗାର ଉନ୍ନତିକରଣ ପାଇଁ 10 କୋଟି ଟଙ୍କା ମଞ୍ଜୁର କରିଦେଇଥିଲେ। ମୁଁ ଆଜି ଜାଣିକି ଆପଣମାନେ ବହୁତ ଖୁସି ହେବେ, ମୁଁ ଏ ମିଟିଂକୁ ଆସିଲା ପୂର୍ବରୁ ଆମର এই এরিয়ার যে ডেভেলপমেন্ট পাই যে 10 কোটি টাকা মঞ্জুর হয়েছিল সে বিষয়ে পিডব্লিউডির এসসিঙ্ক সহিত আলোচনা করছিলি। সিয়ে কহিলে যে টেন্ডর অলরেডি ফাইনাল হয়ে যাইছি আউ 7 দিন ভিতরে ওয়ার্ক অর্ডর ইস্যু হয়ে যাব এবং কাম মধ্য আরম্ভ হয়ে যাব। সে ভিতরে আমার গোটে অডিটোরিয়াম, মেডিটেশন সেন্টার, রাস্তা তথা বিউটিফিকেশন পব্লিক বহুত কিছু সুবিধা সুযোগ করা যাইছি। তেণু ସେଥିପାଇଁ ଆମେ ମାନନୀୟ ମୁଖ୍ୟମନ୍ତ୍ରୀଙ୍କୁ ମଧ୍ୟ ବହୁତ ବହୁତ ଧନ୍ୟବାଦ ଜଣାଉଛୁ। ଏହାକୁ ଆଡ଼େ ରିସ୍କରେ ନା କଥା ଯେ ନୂଆ ମୟୂରଭଞ୍ଜରେ ନା ନୂଆ ଆଦିବାସୀ ସମାଜରେ ନା ଉନ୍ନତି ପାଖରା ଯାହା ଏସଡିସି ଦାୟିତ୍ୱ କି ନିଦି ଆକା ଅନାରେନି ମୁଖିଆ ଯାହା କି ହୋଇକନା ଏସଡିସି ରେ ଆଡଭାଇଜର ପ୍ରଦୀପ ମାଝୀ କିନ୍ ହେ ସେଟ୍ରା kana ona saute एसडीसी रे चेयरमैन डॉक्टर देवाशीष मारांडी और एसटीएससी डिपार्टमेंट रे एडवाइजर सरोजिनी माडान किन हे जाकना तेहेन हो आडिगान जगह रे अब नवा जाहिर करे ना बाउंड्री को चेलका हुई को ना कुश्मीर ना आडिगान जगह को किन दाना काते इनागुरेशन काते किन हे जाकना और 3 समय मानांगे नवा घुंगू पाटी जानथाल पिठो रहो ओंडे मिटी मंडप तैयार करना और ओंडे 10 लाख टाका किन मंजूर उतकदा। तो आडि रेस्कर ना कथा जे एसडीसी नो आबो मयूरभंज रे
आदिवासी को बखरा जो प्रकार कामी किन कराया और जास्ती बांग रोल काते आबो नोआ डांडबोस आतुसला जहां हेलमेल मेला किना आबोरे पूर्वतन एमएलए साहिबा सुशील बाबू चेयरमैन डॉक्टर देवाशीष मारंडी तक नेहर किना उनकिन जेहेतु बेड़ा हासुर जावरा कना खाटो मचाते जहाना विपद किन ले रेडी धन्यवाद काशी भाई लेकिन काशीनाथ हेम्ब्रम गंके तड़ी सदा एखन कुरुमुटु किन छुटाव कना आदिवासी को भलाई लगे आदिवासी को डेवलपमेंट लगी सारहाव तो लगे किन खाटो मचाते ले पंडित गुरु रघुनाथ मुर्मू तिकिना उन कथा मेना कोई चाहा लेखान खाटो मचाते बाई ले उनका सेना हल काना किन ले लेखान बंगा काना किन ले लेखान नोआ पूरे भंज चेर पूरा उड़ीसा चेर पूरा विश्व दरबार रे सांताल जाति काते सांताल धर्म काते सांताल लक्चर काते जहाँ रे चांदो मंगा लेके जहाँ मेना किना उनकिन हुई पंडित रघुनाथ मुर्मू जोतकन पुलू रे उनकिन पांजा पारायण रे साय साय गोल जोहालिंग चाले तो आम भितर मुख्य आकर्षण हिसाब रे मुख्य अतिथि हिसाब रे जे आछंदी ताको परिचय देवा बेसी दरकार नाही से गला थर आसीथिले मयूरभंज एवं आमे प्रोग्राम शेड्यूल करिथिलु दु तीनटी प्रोग्राम बारिपदा आईटीडी उदड़ा आईटीडी एवं करंजी आईटीडी जाइथिले एवं रायरंगपुर आईटीडी जाई पारनथिले से कोड खबर पाइले कोन पाई के जानी मु से विषय से सविशेष ध्यान नाही कहले देवाशीष बाबू मयूरभंज गली पंडित गुरु रघुनाथ मुर्मू को जन्मस्थली समाधिस्थली देखि पाली नाही मो जीवन व्यर्थ है नेक्स्ट थ्रो जीवी पंडित रघुनाथ मुर्मू